दिन जाए संज हेलाणी गाई माने सब फेरी आसिले हेले से कौन पाई पर्यंत फेरी नहांती कौन पाई से फेरी नहांती नहीं नहीं कहीं से फेरी नहांती मनटा मोर जमा भी बुझुनी कौन करी तंकरी मुखरे तो खाली से प्रभु नारायण को नाम ताको नाम गाई गाई से पूरा पागल हो जाइछंती। हाँ हे प्रभु दीनबंधु रक्षा करी ठाकुरी रक्षा करिबो मो शंखा सिंदूर आ भलरे भलरे फेराई आनिब भलरे भलरे फेराई आनिब स्वामी को मोहर ठाकुरी स्वामी को मोहर। रघुआ भाई बनरू फेरी आसले ना नहीं रघुआ भाई ना से पर्यंत फेरी नहांती पागलटा परा बनरे ता सहित मोर भेट होतिला कहूतिला घरे चाउल पनीपरिबा किछि नहीं बोली से जाय फरिनी हेले गाई माने से माने फेरी आसिलेनी केवल से केला फेरी नहांती से न आसु ए नेलो भाउज एथिरे पनीपरिबा चाउल सब किछि अछि सांगटा तो आज बहुत गुड़ा मते मिलिला भाबिली मु मो रघुआ भाई दे आसबी नियो भाउज नियो। डाली चाउल ए सब मो पई आनिच हेले हेले तुमे किए मु गोपालिया ए पाख गाँव रे रहे जहाँ मिले सेतिकरी मु चली जाए गाँव गाई चराए आज बहुत गुड़ा मिलला तो भाविली मु मो रघुआ भाई दे आसबी तमे थाओ भाउज मो कथा रघुआ भाई आसिले कहबो मु आसुची गोपालिया तुम्हें चली जीव गोपालिया हेले तुम्हें तो कहलनी ए संसार मध्य तुमर किए अच्छी ना तुम्हें एका गोपालिया मोर समस्ते थिले भाउज हेले एबे आउ केही नांती समस्ते नदी पड़ी रे भासी गले मु एका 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 बंचिछि ए संसार मध्य गोपालिया पर को आपणार करी मु बंचिछि एका गोपालिया चार केही नांती तार से प्रभु नारायण अछंती गोपालिया तार से प्रभु नारायण अछंती एते बड़ ए संसार सभिंकु कलानी जर मो कालिया मुसिना ता पाई अड़िया मुसिना ता पाई अड़िया एते बड़ ए संसार सभिंकु कलानी जर एते बड़ ए संसार सभिंकु कलानी जर कालिया मुसिना ता पाई अड़िया मुसिना ता पाई अड़िया जगत ताकू डाकुची दुखीर दुख बुझुची ता नाम जिए भजुची ता साथे सिए खेलुची छलना करुची से छड़िया मुसिना ता पाई अड़िया मुसिना ता पाई अड़िया।
আসি গলে সে নদী জোহর চালি গলে করি পর একা ଅଛି ସଂସାର ଗାଈ ଜଗିଛି ମୁକ୍ତା ଭଳିଆ ମୁଁ ସିନା ତା ପାଇଁ ଭଳିଆ ମୁଁ ସିନା ତା ପାଇଁ ଭଳିଆ ईश्वर ठाकुर केबे गरीब मधु कदूर भक्ति से भक्तर सत्य आरतगीर ईश्वर ठाकुर केबे गरीब मधु कदूर भक्ति से भक्तर सत्य आरतगीर तापरे के नाही भक्त होइया ମୁଁ ସିନା ତା ପାଇଁ ଭଳିଆ ମୁଁ ସିନା ତା ପାଇଁ ଭଳିଆ ଜଗତ ତାକୁ ଡାକୁଛି ଦୁଃଖୀର ଦୁଃଖ ବୁଝୁଛି ତା ନାମ ଯିଏ ଭଜୁଛି ତା ସାଥେ ସିଏ ଖେଳୁଛି ଛଳନା କରୁଛି ସେ ଛଳିଆ ମୁଁ ସିନା ତା ପାଇଁ ଭଳିଆ ମୁଁ ସିନା ତା ପାଇଁ ଭଳିଆ ଗୋପାଳିଆ ସତ କହୁଛ ଗୋପାଳିଆ ତୁମର ଏ ସଂସାର ମଧ୍ୟରେ କେହି ବି ନାହାନ୍ତି ନଦୀ ଭଳିରେ ସବୁ ଭାସି ଚାଲିଗଲେ ମୁଁ ସତ କହୁଛି ଭାଉଜ ମୋର ଅଭାବ ହୋଇ ଆସିଲେ ମୋ କଥା ତାକୁ କହିବ ହଁ। କହିବ ତୋ ସାଙ୍ଗ ଗୋପାଳି ଆସିଥିଲା ବୋଲି ମୁଁ ଆସୁଛି ଭାଉଜ ଗୋପାଳିଆ ଗୋପାଳିଆ ଡାଲି ଚାଉଳ ସବୁ ଦେଇ ଚାଲିଗଲେ ଗୋପାଳିଆ ଆହା କେଡ଼େ ସରଳ ହୃଦୟ ତାଙ୍କର ହଁ ତାଙ୍କର କେହି ନଥିଲେ ବି ମଧ୍ୟ ସବୁ ପନିପରିବା ଦେଇ ଚାଲିଗଲେ ହଁ କାହିଁକି କେଜାଣି ଆଜିକାଲି ମୋ ମନଟା ଜମା ବି ଭଲ ଲାଗୁନି ଏପର୍ଯ୍ୟନ୍ତ ବି ମୋ ସ୍ୱାମୀ ଫେରି ଆସିଲେନି ନାଇଁ ନାଇଁ हे प्रभु नारायण भलरे भलरे फेराई आनिब ठाकुरे भलरे फेराई आनिब स्वामी को मोहर हरे कृष्ण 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 हरे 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 राम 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 हरे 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 कृष्ण हे प्रणति वरे गला के जानी हुंडीटा प्रणति हे प्रणति वरे गला के जानी हुंडीटा इत्ते मु डाकुची ता कानु को मो कथा सुबुनी प्रणति कहला एरे जोरे कोर पे पट्टी करूछ ए हुंडी तू एइठारे ठिया हिचु मु एत्ते डाकुची तो कानु कोन किछि सुबुनी सुबुची मते सब कथा तमरे सुबुची
ହେଲେ କହିଲ ତୁମେ କ ସେ ନାରାୟଣ ନାମକୁ ଜପ କରି କରି ତୁମେ କ'ଣ ପାଗଳ ହୋଇଯିବ ନା କ'ଣ? ହଁ ହଁ ମୁଁ ପାଗଳ ହେଇଯାଇଛି ପାଗଳ। କାହିଁକି ନା ସେ ପ୍ରଭୁଙ୍କୁ ଭଜିବା ପାଇଁ ମୁଁ ପୁରା ମନସ୍ଥ କରିଛି, ସେଇଥିପାଇଁ ମୁଁ ପାଗଳ ହେଇଯାଇଛି ପାଗଳ। ଏଇ ତୁମେ ତାଙ୍କ ନାମ ଜପ କରିଲେ ଆମେ ଖାଇବା କ'ଣ ଆଉ ବଞ୍ଚିବା କିପରି? ତୁମେ କଥା ଭାବିଛ ନା ନାହିଁ? ଏ ହୁଣ୍ଡି ତୁ ସେଇ ଖାଇବାଟାରେ ରହିଯାଇଛୁ। ହେଲେ ଜାଣିଛୁ ସେ ପରା ଅନ୍ତର୍ଯାମୀ ନାଥ, ସେ ସମସ୍ତଙ୍କ କଥା ବୁଝୁଛନ୍ତି। ସେ ଆମ କଥା ନିଶ୍ଚୟ ବୁଝିବେ ନା ହୁଣ୍ଡି, ସେ ଆମ କଥା ନିଶ୍ଚୟ ବୁଝିବେ। ଏଇ ଶୁଣିଲେ ଶୁଣିଲ କ'ଣ କହିବୁ? ଗୋପାଳିଆ କିଏ ତୁମେ ତାକୁ ଜାଣିଛ? ଗୋପାଳିଆ? ହଁ ଆରେ ହଁ ହଁ ମୁଁ ତାକୁ ଚିହ୍ନିଛି। ସେ ଏଇ ବନକୁ ଗାଈ ଧରି ଆସେ। ସେ କାଲି ମୋ ସହିତ ଭେଟ ହୋଇଥିଲା। କ'ଣ କହିଲା ସେ? ଏଇ ଦେଖୁନ ସେ ଆସି ଡାଲି ଚାଉଳ ସବୁ ଦେଇଗଲେ ଆଉ କହିଗଲେ କ'ଣ କହିଲା? ତୁମେ ମତେ ନ ଚିହ୍ନିଲେ ମଧ୍ୟ ମୁଁ ହେଉଛି ତୁମ ନିଜ ଲୋକ। ଏ ହୁଣ୍ଡି ଆଲୋ ଜାଣିଛୁ ସେ ଭାରି ନିରୀହ ପିଲାଟିଏ। ହଁ ମୁଁ ଜାଣିଛୁ ସେ କାଲି ମୋତେ କିଛି ଖାଇବାକୁ ମାଗିଲା, ହେଲେ ହେଲେ ମୁଁ ତାକୁ ଦେଲି ନାହିଁ। ହେଲେ କ'ଣ କରିବି କହିଲୁ? ମୁଁ ପରା ଯାହା ପାଇଁ ସାଇତି ରଖିଛି ସିଏ ଯେତେବେଳେ ଏପର୍ଯ୍ୟନ୍ତ ଖାଇନି ତାକୁ କେମିତି ଦେଇଥାନ୍ତି କହିଲୁ? ଆଉ ଜାଣିଛୁ ଜାଣିଛୁ ପ୍ରଣତି, ମୁଁ ନିଶ୍ଚୟ କାଲି ତା ପାଇଁ ସରଲବଣୀ କିଛି ନେଇକି ଯିବି, ତାକୁ ନିଶ୍ଚୟ ଦେବି। ସେ ତ ଭାରି ନିରୀହ ପିଲାଟିଏ। ହଁ ହଁ ତୁମେ ଖାଲି ତା ପାଇଁ ସର ଲବଣୀ ସବୁ ନେଇଯିବ ଆଉ ସେ ଗୋପାଳିଆକୁ ନେଇଦେବ। ନିଶ୍ଚୟ ଦେବି ତାକୁ ମୁଁ ସରଲବଣୀ। ଏ ପ୍ରଣତି ତୋ ସହିତ କଥା ହେଇ ହେଇ ମୁଁ ପୁରା ସବୁ ଭୁଲିଗଲିଣି। ହେଲେ ଜାଣିଛୁ ବନକୁ ଗାଈ ଚରେଇ ମୁଁ ପୁରା ଥକି ଗଲିଣି। ସତରେ? ମୋତେ କିଛି ଖାଇବାକୁ ଦେଲୁ? କ'ଣ କିଛି ଖାଇବା ରଖୁଛୁ ମୋ ପାଇଁ? ହଁ ହଁ କିଛି ତ ନଥିଲା। ଏଇ ଦେଖ ସବୁ ସାମଗ୍ରୀ ଦେଇ ଯାଇଛନ୍ତି। ଡାଲି ଚାଉଳ ପନିପରିବା ସବୁ ଗୋପାଳିଆ ଦେଇ ଯାଇଛନ୍ତି। ଚାଲିଲ ମୁଁ ତୁମ ପାଇଁ ରୋଷେଇ କରିନେବି ଆଉ ତୁମେ ମନ ଭରି ଖାଇ ନେବ। ଏ ହୁଣ୍ଡି ତୁ ଏମିତି ଗପୁଥିବୁ ନା ମୋତେ କିଛି ଖାଇବାକୁ ଦେବୁ? ହଉ ଚାଲ ମୁଁ ତୁମକୁ ନିଶ୍ଚିତ ଖାଇବାକୁ ଦେବି। ଚାଲ ଯିବା।